ือนะฮูบะเคนิมิเวกะญอกวยลิลุลอเรดิโอครันทักซอลดึงนางบะไคไม่เวทักคุถือมหากอกวยเวลิพาทอโตโฮทักกอตะเคอุทอเลกำลกะลิทอลิลุบะฮูอวนิลอกะญอกอซะจะโตกอซะตุกิตเตก็ตุเลตะปะฮอกวอปูทัตถุมหาวะกุเวลิภาทอตุเลอเลทอลุจัจฉิโยกะสะกเลตโบอิอะโฮตะกอดะเคโอทอเวลิลอกวอกะมะละตะภากะลิทอลิลุบาโฮอะวะเกติญญาบะลุบาลอกวอพุทธภาโอเนลอมหาลายุลิหุตออนิหะละกอตนาริอะสะกะตอตะกุถุมหาวะกุเวลิภาทอตุเลอเลทอลุจัจฉิโยกะสะคัตเตตโบอิอะโฮตะกอดะเคโอทอเวลิลอกวอกะมะละเลลิทอลิลุตอสาดะปุยตะดอကလေးထဘာဟုတ်ဖာအောကေလောဝကမလလတဲ့အဒုပါဖလာမီတကစိဘကညောကွယ်လေးလို့ဒီအင်းနဲ့လောဘယ်ဆိုအခုကတန်ခိုးတောင်ပိတ်လိုက်ပြီဆိုတော့ဆေးရောက်တဲ့သူတွေကတော့အခုလည်းလန့်နေရပါကွယ်ဒီလိုဖြစ်သွားပြီဆိုတော့အခုဘာဖြစ်လိုက်တော့ဘယ်ရောက်မလာမှာတော့ဆိုးရိမ်နေရပါကွယ်ဒီပေါ့နေတော့ဆိုးရိမ်ရပါကွယ်ဒီကကတော့ကားရည်လားဘနာဟုလောပါကတိခါခုတ်လေလီမနောခေဤတကေထောတာဒီဒူပစရာပိဒါဖေခုခတိရဖာဖဘာသာဘယဝေတမနောမေပဟေထောလခုခုကိုအာတိုအာဝေသိတကူရမနပကဟေထောတူလခုခုအင်းနပဘဟေခောဝရပယောသိကောကာအတောက်ခုထရဒဒုညာမနလခုခောတီဒူပအိုအိုဒီမနခဲဤကလေလဝေသိကလေလိုလိထောဂောနေဘာသူကေဝေကလေလပပူမနလနဲ့အမညာဒိုရီတစုခဆကတော့ဘလိထောလိလိုရှာဝဲပါစာအပုကွီတီညောနုကိုနှင့်တဲ့အသောစုမညာတလာတော့နေတပုတ္တဘဖရာပွဲအိုဝဲအဟိုဘလိထောလိလိုအာဝဲတော့တနည်းဘလိလိုမေတိုးဘနဲ့ဘစာဒပွေတလိုခုခွက်ထီတဖာကပတကောတော့တလူရတသမောတာရေကောရေအဝဲစီအရောက်တော့ဝဲဒါစစ်ကောနေလောလေပါထောတူရဟောကွေဝဲအဟိုတကော့ခခဲဤလက်ကြိုက်တီယိုခို့အဖို့ခုနေကမလလလေပါခို့တနောဩကတာထောအတာဖဲခို့ခော့တီအိုဝဲရေတော့တူယီမေဂရုဂရဖဲလက်ဖူခို့ထူမဟာဝောရေနေတပပနောမလတီယောတနေ့ဒီဝဲပါရေလောက်ဘောဖို့ဖတ်စီဝဲတန်းနေလောအပုကွေသူတကလူဟိနေတဆုမွန်ဒီပါအခာကြိုက်တီယိုခို့ကလေဤကမ္လတဖာလေထောလေလိုတနီနေအိုဝဲလေတိုလေအခုတစီခီစီတော့စာတော့ပဲသူဟီနေတဲ့ဆိုတော့ငမော်ဝီအလော့ခီကမ္လလေလိုရှာလောဝဲကွေ့ကွေ့ဟိုဘဖီယောမာအော်တာဖဲနေတဖာဘာတကောဝဲတော့တာလူအတာတမိုးအိုဝဲအခင်းတင်ညာမနေလောဒီနေ့အတော့ဖဲပူကွေခီထိုခီစီခီနီလောက်အောက်တိုဘာစီခီတော်နေခါစစ်ကောပျော်သူကောကာလောအိုဖဲစိုက်တီယိုကဆော့ဖော်လာတာခိုဒရတီတဖာကာတဘလူဒပလောဝဲကလိုဖိုကလိုဖာဒိုအဟိုဘတိဝဲကမ္လပုံမှုလဲဟဲထောဘာခုသေကမေညာကမ္လတစီကစစ်ကောပါဒုဘာတီအိုဝဲအခင်းခဲနျူတက်ဆော့ပါဖလာဝဲအတော့တင်ညာပါနေလော